ଆଉ ତାକୁ ବି ପରା ହଁ କୁଆଡେ ଯାଇଥିଲୁ ଘରେ ନଥିଲୁ ନଥିଲା ପଳେଇଥିଲି ତ କୁଆଡେ ଯାଇଥିଲୁ ପିକନିକ ଯାଇଥିଲୁ ଓହୋ ତାହେଲେ ଆସବାକୁ ଡେରି ହେଇଗଲା ଘରେ ଗାଁରେ ଠାକୁର ଆସିକି ପହଞ୍ଚନ୍ତି ଠାକୁରଙ୍କୁ ଟିକେ ଜଣାଣ କଲେ ହବ ନାଇଁ ହଁ ତ ନାଁ ଭୀମସେନ ତାପରେ ଆଜ୍ଞା ଭୀମସେନ ତାପରେ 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 କଣ କହ କେତେ ତମ କେତେ ପରିବାର କେତେ ପିଲା କେତେ ଟୁକୁଲି କେତେ कोई ब्राह्मण यार कितना कोई कितने पुरानी तो मैं को हाँ तो पुरानी ब्राह्मण ये के जन को हमें दो या तीन है हमें दो ही तुम लोग तीन हाँ बोले तुम्हें स्वामी श्री दुई जन पिला बीच का है तीन जन मेरी पांच जन हाँ जन ना ना हाँ ना ना उनका कोई कोई हाँ ना कोई नहीं आप लोग प्रॉब्लम ना कौन वो पूरी काल ले कौन हाँ काल ले को हाँ तो ये मतलब ना करा कोई नहीं हां ওই গুলাই পুলিশ মানে শুনে ছাড়া হবে প্রায় ছাড়িয়া हो तो নলে বানিয়া হয় কি বানিয়া মেরে যাও হ্যাঁ বল হ্যাঁ কই মিলে নো ও হো ঠিক আছে পরে কইব হ্যাঁ পরে কইব ও হো শুনে শুনে হ্যাঁ তো নাটা ভিন্ন হ্যাঁ কোটা খাই হ্যাঁ কোটা খাই কোটা হ্যাঁ এ পুলিশরা কথা ভয় হবে গেল না কি বুঝাই বলে হ্যাঁ কোটা কে রে কালি মুড়ি খাই দেখতে বাটে খাওয়া না বেলা বদল রে ওটা বেলা বদল রে বেলা বদল করে কারা কইবো না কইবো কিবো হ্যাঁ কে ও বহুত তাকত রে হ্যাঁ শুনো আজকাল এই বড় হ্যাঁ সেটা ধরে লাগি দিলে আজ কল হয়ে গেল কইবে বড় তো হ্যাঁ বলতা করতে হ্যাঁ পুও কথা জানো প্রায় টকা মানে টকি গজালরে পরিচত পট হেবে কিয়ে কেউ পরিস্থিতিরে পড়িল কেরଳକୁ ବାହାରିବେ ବିଦାୟ ମାଗିବା ପଛ କଥା ଆଜ୍ଞା ବାପା ଓ ମାଙ୍କ ଠାରୁ ପ୍ରଥମେ ବିଦାୟ ମାଗିଥାନ୍ତି ଆଜି ନିଜ ପ୍ରେମିକା ପାଖରୁ ଯାଉଛି ଗୋପ୍ରିୟା କେରଳକୁ ମୁହିଁ ଦୁଃଖ ତୁ କରିବୁ ନାହିଁ କିଛି ଦିନ ରହି ଫେରି ଆସିବି ମନେରା ଘରକୁ ନାହିଁ କର୍ମକୁ ଆଦରି ଯାଉଛି ଗୋପ୍ରିୟା ହସି ଦିଅ ଥରେ ଦେଖି ଆଜ୍ଞା କୁଣ୍ଡା କୁଣ୍ଡି କରି କନ୍ଦା ବୋବା କରି ମୁହଁ ଯାଇଥାଏ ଶୁଖି ଟୋକି ପଛରୁ ହାତ ଟାଣଇ ଟୋକା ନାହିଁ ନାହିଁ କରୁଥାଇ ଟୋକା ତ ଗାଡ଼ିରେ ପଳେଇବ ନା ହଁ ଟୋକା ନାହିଁ ନାହିଁ କରୁଥାଇ ଟୋକା କହୁଥାଏ ହାତ ଛାଡ଼ ଟୋକି ଧରୁଥାଏ ପୁଣି ଗୋଡ଼ କିସ ଆଣିଦେବି କହିଥାଅ ତୁମ ଫଟୋ ଗୋଟେ ମତେ ଦିଅ ତୁମ ନାଲି ଓଠ ଆଉ ହସ ଭାବିଦେଲେ ଲାଗୁଛି ହତାଶ ମୋର ଦୋଷ ନ ଧରିବ ଭାଇନା ମୁଁ ତ 13 ଦିନ କି ତରସ विशेष घोषणा फुल्या मानो बस डरे गेला तुला का तुला मध्ये आला गेला तो हां आगे पति के करबे ओके कोई करे पति जोड़ करे हां वो कथा खाली कोई देली तो जे कथा देली है पिटी कोई हां कोई जाड़ा बार गा गहली रथी माने आदि प्रेमिक पाई पागल गा गहली रथी माने आदि प्रेमिक पाई पागल पुओ माने सब केरळକୁ गले झियो हेले कलबल प्रेमिक कथाକୁ भाबी भाबी दुखे कांदती घड़ी की घड़ी खाद्य न रुचई निधन लागई रूप कांति जाए बुढ़ी माँ पचारई किस हेला दियो मुह तो सुखी जाइछि
ଝିଅ କହୁଥାଏ କିଛି ନାହିଁ ମା ଜର ଜର ଲାଗୁଅଛି ଆଜ୍ଞା ବାଡ଼ି କଥା କଲେଜ ଯିବା ପାଇଁ ପଚାରିବ ନା ଆଉ ଯିବୁ ନାହିଁ କେତେ ଝିଅ ନାଇଁ ଡର ଲାଗୁନାହିଁ ବୋଲି କହିବେ ତାପରେ କଣ କହିବି ମା ପଚାର କିସ ହେଲା ଝିଅ ମୁହଁ ତ ଶୁଖି ଯାଇଛି ଝିଅ କହୁଥାଏ କିଛି ନାହିଁ ମା ଜର ଜର ଲାଗୁଅଛି ଏହା ପ୍ରକୃତ ଜର ନୁହଁ ଚିନ୍ତା ଜରକୁ ଔଷଧ ନାହିଁ ଝିଅ ଯେଉଁଠାରେ ବସିଥିବ ଗାଲେ ହାତ ଦେଇ ଭାବୁଥିବ ଆଜ୍ଞା ଭାବି ଭାବି ଆଖି ଲୁହ ଝରେ ମୋର ପ୍ରେମିକ ଆଜି କୁଆଡ଼େ ଆଉ ଭଟକୁ ଦିଅନ୍ତି ଚୁମା ଯେତେ ଭାବିଲେ ମନ ବୁଝେନା ଆଜ୍ଞା ରବିବାର ହେଲା ଫୋନ କରିବେ ନା ପ୍ରତି ଆଡେ ଫୋନ କରୁଛି କେନ ଫୋନ କରିବାକୁ କହିଥିଲେ ମତେ କାହିଁକି ଏ କଷ୍ଟ ଦେଲେ ମତେ ଏମିତି ଲାଗୁଛି ରାଗ ଫୋନ କଲେ ଗାଳି ଦିଅନ୍ତି ଆଗ ମୋର ଏ ମନ୍ଦ କଥାକୁ ଶୁଣି ଭଉଣୀ ମାନେ ମତେ ରାଗିବେଣି ରାଗ ହେଲେ ମୁଁ କରିବି କିସ ଏଠି ମଧ୍ୟରେ ନାହିଁ ମୋ ଦୋଷ ମୁଁ ତ ଅଭିନୟ କରା ବାଲାଗ ଗୀତ ଲେଖକକୁ ବୁଝି ଆସ